को धरी हाथ रे सोनाहारिया सोई रे जाइथिली मद भाटिकी बोटलटे देइछि देखि फरेनलिकर सबुठु बेकार फरेनलिकर सबुठु बेकार सादे बढ़िया निशा कोड़िए रे सोनाहारिया सोई रे जाइथिली तामिलनाडु करुथिली सहर मासकु दरमा 6000 जमा मासकु दरमा 6000 जमा खाई पी बाकी नबे हजारे सोनाहारिया सोई रे देखिबाकु झामु जातेरा विदेशरू सिली परा बिना टिकटरे बसिली रेल रे बिना टिकटरे बसिली रेल रे साथे पुलिस पिटिला रोल बाड़ी रे सोनाहारिया सोई रे अरे पुओ तू किए गिरे ए पवित्र जगह को मत पी आसीछु एठारे ठाकुर विजय करिवे जा एठू शीघ्र पळा आज्ञा सादर नमस्कार नमस्कार आज्ञा मते जिनि परना दे अरे ना ना आज्ञा मु पुरा आपण गार सोना नाको हाँ अरे मु केमिते चिन्हबे बहुत दिन होला गाँ रे नथलु तो आज्ञा अरे तू बुद्धिया ना को पोगे कोन कला से सादे एबे धइले अरे सोना गोटे कथा कहिबी आज्ञा एठारे प्रभु नीलकंठेश्वर विजय करिवे आज्ञा ए जगहटा टिके झाड़ू कर दे आज्ञा कर देबी असुविधा किछ नाही किंतु गोटे 70 रे कौन आज्ञा मते गोटे 20 टଙ୍କା दियंतु अरे आग जगहटा सफा कर दे तापर 20 आज्ञा टका मो कथा टिके सुनंतु मते गोटे 20 टଙ୍କା दियंतु मु जाई कि बलरामपुर छकरे आस्का भाटी गोटे लगे देले तापर कर देबी आ अरे आग जगहटा सफा कर दे तापर 20 टका नहीं जीवो आज्ञा आमे तो निस्सा किया लोक मते गोटे 20 टଙ୍କା आगे दियंतु अरे आग जगहटा सफा कर दे सार देबे तो हाँ ताले मो माइक ना डाकी दे से कर दबो ठीक है जल्दी डाकी दलो केणे अछुलो आसम महारानी केरे आछुलो केणे अछुलो आसम महारानी केरे आछुलो केते बाची बाची ना देई अछि केते बाची बाची ना देई अछि तुई जाई मली फुले रानी केरे आछुलो मु परागे रत तो हर ताकू छिलो गंध दुआर अलता सिंदूर चुह पाउडर अलता सिंदूर चुह पाउडर लगाइया सोलो प्राण मितनी केरे आछुलो
କେତେ ଦରବ କେହି କେବେ ଦେଖି ନଥିବ ଗାଁର ମୁଖିଆ ହୋଇଛନ୍ତି ଠିଆ ଗାଁର ମୁଖିଆ ହୋଇଛନ୍ତି ଠିଆ ଆସିବୁ ତୋରେ ମୁଣ୍ଡରେ ଦେଇ ଓଢ଼ଣି କେଣେ ଅଛୁଲ ଆଲେ ମଲି ଆଲେ ଟିକେ ଜଲ୍ଦି ଆଇଲୁ କିଏ ଡାକୁଛ ଟିକେ ରହ ଯାଉଛି ହେ କିଏ ଡାକୁଛ ଟିକେ ପ୍ରାଣ କାନ୍ତ ତୁଣ୍ଡ ପରି ମୋ ପ୍ରାଣ କାନ୍ତ ତୁଣ୍ଡ ପରି ଶୁଭୁଛି ହେ କିଏ ଡାକୁଛ ଟିକେ ନ ପିଲାଙ୍କ ଜଞ୍ଜାଳ ପୁଣି ଶାଶୁଙ୍କ ଘଟାଳ ସେ ପୁଣି ଶାଶୁଙ୍କ କେତେ ନିନ୍ଦା ଅପବାଦ ମୁଁ କେତେ ନିନ୍ଦା ଅପବାଦ ସହୁଛି ହେ କିଏ ଡାକୁଛ ଟିକେ ଗେରସ୍ତ ଅଯୋଗ୍ୟ ହେଲା ବିଦେଶ ଯାଇ ରହିଲା ସେ ବିଦେଶ ଯାଇ ରହିଲା ବାର ପ୍ରାଣୀ କୁଟୁମ୍ବ ମୁଁ ବାର ପ୍ରାଣୀ କୁଟୁମ୍ବ ମୁଁ ପୋଷୁଛି ହେ କିଏ ଡାକୁଛ ଟିକେ ମୋ ରୂପ ଯୌବନ ଦେଖି ଟୁଙ୍ଗୁରୁ ମାରିଲା କି ସେ ଟୁଙ୍ଗୁରୁ ମାରିଲା ତା ଲାଗି ସଂସାର ମୋର ତା ଲାଗି ସଂସାର ମୋର ଚଳୁଛି ହେ କିଏ ଡାକୁଛ ଟିକେ ଏଇଠି ଜୁଆରେ ହଉଛି ସାନ୍ତେ ତୁ କିଏ କିରେ ଝିଅ ତୋ ନାଁ କଣ ତୋ ସାର୍। ସ୍ୱାମୀ ନାଁ କଣ ସାନ୍ତେ ମୋ ନାଁ ହଉଛି ମଲ୍ଲି ଆଉ ମୋ ସ୍ୱାମୀଙ୍କ ନାଁ କେମିତି କହିବି କହିଲେ ଆରେ ଝିଅ ଏତେ ଆଧୁନିକ ବେଶ ପୋଷାକ ପିନ୍ଧୁଛୁ ହେଲେ ସ୍ୱାମୀ ନାଁଟା କହି ଜିଭ କାମୁଡ଼ି ଦଉନୁ ହଉ ସାନ୍ତେ ମୁଁ ଏମିତି ନ କହିପାରିଲେ ସେମିତି ଆଉ ବୁଲେଇକି କହିଦଉଛି ଆଉ ତାଙ୍କ ନାଁ ହେଲା ଖରବାରିଆ ଖରବାର ମାନେ ଶନିବାର ତା ନାଁ ସନିଆ ମୁଁ ସାନ୍ତେ ଆରମିଟିଆ କହୁନାହାନ୍ତି ଓହୋ ତା ନାଁ ତାହେଲେ ସନା ହଁ ସାନ୍ତେ ସେଇଆ ସେଇଆ ଆରେ ଝିଅ ମଲ୍ଲି ଆଜ୍ଞା ସାନ୍ତେ ତୋ ସ୍ୱାମୀ ସନା ଆଜି ତାମିଲନାଡୁରୁ ଗାଁକୁ ଆସି ସେଠି ମଦ ପିଇ ଶୋଇଛି ତାକୁ ଉଠାଇ ଘରକୁ ନେଇଯା ହଉ ସାନ୍ତେ ମୁଁ ଟିକେ ଦେଖିକି କହୁଛି ହଁ ଏଇଠି ମରିକି ପଡିଛି ନା କଣ ନା
ନା ଇଏ ମରିଗଲାଣି। ଇଆ ଦେହ ମୁଣ୍ଡ ଯାକ ଖାଲି ଗଣା ଗଣା ମାଛି ବସିଲେଣି। ଇଆ କାମ ଆଗ ବେଗିରେ ଶେଷ କରିବି, ତାପରେ ଯୁଆଡେ କଣ ଫୋନ ହଉଥିଲା। ହଁ ହ୍ୟାଲୋ ଟୁଙ୍ଗୁରୁ ଭାଇନା, ତମେ କୋଉଠି ଅଛ? ତମେ ଟିକେ ବେଗିରି ଆଇଲ। ଯାଉଛି ଆଏ ଘଇତା ବାଡ଼ି ପଟେ ଆସିକି ଆଜି ବିଦେଶରୁ ମତେ କିଛି କହିଲାନି। ଇଏ ଆସିକି ଏଠି ମଦ ପିଇକି ମରିଗଲାଣି। ଆଉ ତମ ପାଇଁ ଗୋଟେ ଜିନିଷଟା ଆଣିଛି। ତମେ ଆଇଲ ହିରି, ଆଉ ତମେ ଆଇଲ ହିରି ମତେ କିଛି କହୁନ। ସେଇଠି କଣ ଜିନିଷ ଆଣିଛ? ହାତରେ ଲଗା ହଉଛି ଓ ସେଇଟା ଦଉନ ଦଉନ। হইল শাড়ি মাইকিনিয়া এ সোড়া টুঙ্গুরু কিয়ে গিল ସେ ପରା ମୋ ଧରମ ଭାଇ। আলো বেদ মাইকিনিয়া আলো সে তো ধর্ম ভাই এনে দিল তো ধর্ম ঘইতাই দিল ସିଏ ପରା ମୋ ଧରମ ଭାଇ। ଦେଖୁନ ଏ ଜିନିଷ ଆଣିକି ଦେଲା, ଏ ଶାଢୀ ଆଉ ଏ ଭ୍ୟାନିଟି ଆଉ ଏ ମୋବାଇଲ ଆଉ ଏ ଯୋଉ ହାର, ଏ ସମସ୍ତ ମତେ ପରା ସିଏ ଦଉଛି। ତମେ ତ ଆଜି ପର୍ଯ୍ୟନ୍ତ ମତେ କିଛି ଦଉନ, ସେ ତାହେଲେ ଟିକେ ଦଉଛି। হইরে সোড়া টুঙ্গুরু এ সোড়া টুঙ্গুরু হইরে রাতি আসিকি 12টা বাজলাই তু মো তাটিকে বটা মেলে যাকি মো ঘর ভিতরে কেন্তি পছুকি রে ମୁଁ ପରା ତତେ ଡାକିଥିଲି। হা কোডি তু ଏଇଠି ବା ଦେଖିପାରୁନୁ କି ରେ? শালি মাইকিনিয়া র আলো 12 পুলি তো চারুণিলো মারুচু কেতে ফুটানি নড়া বিড়া পরি ফোপাড়ি ন দেবি আলো নড়া বিড়া পরি ফোপাড়ি ন দেবি জানিলি তোর কাহানি লোভে যা লোভে যা করম কলু হরি মাখিলু লবে সাগর মকলু হইল শালি মাইকিনিয়া তু কো মো পেটে সপোর্ট করিয়া তা পেটে গেছিলাম ସିଏ ପରା ମୋ ଧନ। আলা দেখে তাক ଧନ ତମେ କଣ ଇଏ କଣ ସବୁ ପୁରୁଣା ଟୋପି ଆଣୁଛ ଯେ? ଆଜି ମୁଁ ନୂଆ କିଣିଲି ଷ୍ଟାଇଲିଶ ସେମିତିଆ। ଏମିତିଆ ହଁ ମୋ ପାଇଁ ଗୋଟେ ଆଣୁନ। ହଁ କାଲି ଆଣିବି ଆଉ। হাইরে সড়া টুঙ্গুরু তু জিবু না তো পছবাটা ভরি কর দেবি জিবুনি আরে মধুয়া বেধুয়া তুহি রে বিদেশে রহি যাই। আরে নো পিলা ধরি কেমিতি চলবি, আরে নো পিলা ধরি কেমিতি চলবি, সে লাগি তো নিগা নাহি রে তুটা অড়া পুরুষা হইরে তুটা অণ পুরুষা ঘড়ি ঘড়ি কে দেউছু দশারে তুটা পুরুষা আলো জন্নি মঞ্জি পরি গরিল চেপটি নাকি দান্তুরি বাহাবা পাই কেতে বরাসি আলো বাহাবা পাই কেতে বরাসি ভয় পড়াইলে ডরিল তুতা উচ্চ কপালি হইল তুতা উচ্চ কপালি তোর থোড়টা ঘুষুরি পড়িল তুতা কপালি হেডি ধন আগু ଟିକେ ଭଲ ଲାଗିବାଡା। ଦେଖୁନ ମତେ ବାଡେଇଲା ପୁରା ରକ୍ତ ବାହାର କରିଦେଲା। টিউ ঘষাই দেবি ଚୁପ୍ তো টিউ ঘষাই দেবি ଚୁପ୍, ତୁ ଖସେଇଲେ ମୁଁ ତୋର ଟାର ଖସେଇ ଦେବି। ଭଲ ଲାଗିବ ଭଲ ଭଲ କରିବି ଆଉ ଭଲ କରିବିନି ମୋର ଏମିତି ବାଡି। আরে রে খন্ডিয়া দইবি দন্ডিয়া ধর্ম ছাড়িলানি তোতে। আরে ভাঙ্গি দেলি সংখ্যা পছিলি সুন্দর, আরে ভাঙ্গি দেলি সংখ্যা পছিলি সুন্দর। যাউছি টুঙ্গুরু সাথীরে ধরি না পিলাকু হইরে ধরি না পিলাকু। জপু থাও ধরুরে ধরি সব পিলাঙ্কু
ବାନ୍ଧୁ धन्ना चलना मेरे पड़ेया अले मल्ली ए मल्ली कौन हला मुआ मद पीबी मत दी खोली दे मत पीबिनी आउ तमे सत्य कहछ हम सत्य आज कहू तो मत पियनी ना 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 ए धन्ना तू गुरु अरे पहले पो खोल रे मोर छाड़ू जली पइला बेगिरी खोल धन्ना धन्ना बेगरी खोली गलो यार का सुनाए सुदिनर महारानी की कहई महार साधव बहु आम कड़ी एठारे थाऊ साधव बहु मोरानी हला खुशी झाड़ू कले दांडा दुहे जमिसी कला काईसी झाड़ू करी पहले पानी सीसी कोड़ा काईची अवछु जोड़ी हस्त प्रभुଙ୍କର ଦଣ୍ଡ ପ୍ରଚରିତ ସଭା ଶାନ୍ତ ଦେଖୁଥିବ ସ୍ଥିର କରିଛି ତ ସଭା ଶାନ୍ତ हरि बोल हुड़ हुड़ी नादरे ସଭା ପଡ଼ିବ ଉଛୁଳି ସଭା ଶାନ୍ତ ଗୌର ହରିର ଏତିକି ଅଳି ସଭା ଶାନ୍ତ हौ धन्ना चल एबे जिबा अल्लाह चल पके बाड़े की खसे देले